الكلدانية، ܝܢ الصورة كلداية. ܐܕ رابطة ܝܠܗ ܬܐ ܐܕ ܐܘܡܬܐ ܟܠܕܝܬܐ، ܗܕܡ̈ܐ ܕܝܗ، أعضاء ܕܝܗ، ܬܐ ܕܪܥܫܝ ܐܠܗܐ ܩܪܝܒܐ ܠܚܕܕܐ. ܝܥܢܝ ܠܝܬܢ حقيقة، ܐܢܐ ܝܘܢ ܒܐܡܪܐ ܒܫܡܝ، ܕܘܢ ܡܛܪܢܐ 33 ܫܢ̈ܐ ܐܟܐ ܒديترويت، ܘܐܢ ܒعراق ܗܡ 10، 15 ܫܢ̈ܐ ܩܫܐ. ܡܢܕܝ ܕܟܐ ܢܩܨ ܓܒܢ ܐܚܢܝ ܟܠܕܝ̈ܐ ܝܠܗ ܐܕ وعي. إنه ܟܐ ܒܚܫܒܝ ܕܝܘܚ كاثوليك، ܘܐܝ ܝܠܗ ܗܡ ܓܒܐ ܕܩܫܐ ܘܓܒܐ ܕܡܛܪܢܐ ܟܘܕ. إنه ما دام ܕܝܘܚ كاثوليك، خلص، ܗܕܐ بعد ܬܡܐ ܗܘܚ ܟܠܕܝ̈ܐ. ܠܐ. ܠܐ ܕܒܪܐ. ܩܕܡܝܐ ܝܘܚ ܟܠܕܝ̈ܐ. ܩܕܡܝܐ ܝܘܚ ܟܠܕܝ̈ܐ، شعب ܚܕ. فلازم ܪܥܫܘܚ إنه ܐܚܢܝ ܝܘܚ ܣܢܝܩ̈ܐ ܠܐܚܪܢܐ، ܕܐܟܝ ܕܐܚܪܢܐ ܝܠܗ ܣܢܝܩܐ ܐܠܢ. ܘܩܕܡܝܐ ܐܢܫ̈ܐ ܕܝܢ. ܩܕܡܝܐ ܐܢܫ̈ܐ ܕܝܢ. فلازم ܗܘܐ ܠܢ ܐܕ ܚܘܒܐ ܕܓܢܐ ܩܕܡܝܐ ܘܕܥܡܐ. I'm not against nobody. No any organization. ܟܠ ܚܕ ܡܢܕܝ ܟܐ ܙܠܐ. ܐܝܬ رابطة مارونية، ܐܝܬ رابطة سريانية، ܐܝܬ رابطة أرمنية. ما كان. ܐܚܢܝ ܗܡ ܬܗܘܐ ܠܢ رابطة كلدانية. ܐܚܢܝ ܗܡ ܬܗܘܐ ܠܢ رابطة كلدانية. ܚܙܘ ܟܠܗ ܝܢ ܬܠܚ ܠܗ ܡܚܟܝ ܠܗ، ܕܐܗܐ ܟܠܕܝ̈ܐ ܕܒܝܠܐ ܕܥܒܕܝ رابطة، سياسيين، ܩܡ ܠܗ إنه ܠܐ ܬܢܝܘܬܘ ܒܥܒܕܐ ܝܬܘ ܒܚܣܡܐ شعب ܕܝܢ. ܩܐ ܝܘ ܒܚܣܡܐ شعب ܕܝܢ. ܐܝ 30 ܫܢ̈ܐ آثوريين ܝܠܗ federation ܘuniversal alliance. ܚܙܘ ܠܐ ܡܚܟܝ ܠܢ ܟܘ ܡܢܕܝ. ولا ܕܪܐ ܠܗ ܫܡܢ ܚܕܐ ܓܗܐ. ܠܐ ܡܚܟܝ ܠܢ، ܠܐ ܐܡܪܢ ܩܐ ܝܘ. ܟܠ ܚܕ ܡܢܕܝ ܟܐ ܒܟܘ. ܟܠ ܚܕ ܡܢܕܝ ܟܐ ܒܟܘ. ܐܢ ܟܐ ܒܥܝܬ ܡܚܬܪܡܘܟ ܠܗ، ܓܪܓ ܡܚܬܪܡܝ ܠܢ. ܓܪܓ ܡܚܬܪܡܝ ܠܢ. ܟܐ ܝܕܥܘܟܘܢ، ܟܠܗ ܪ̈ܫܢܐ ܘܟܠܗ منظمات ܕܐܬܘܪ̈ܝܐ، ܠܐ ܟܐ ܐܡܪܝ ܥܡܐ ܟܠܕܝܐ. أبد. أبداً ܠܐ ܝܠܗ ܐܬܝܬܐ ܐܕ ܬܢܝܬܐ ܠܟܡܝܗܝ. لا من ܦܛܪܝܪܟ ܕܝܗܝ، ولا من آخر ܩܫܐ ܕܝܗܝ، ولا من منظمات سياسية. ܐܚܢܝ ܟܐ ܐܡܪܚ على الأقل ܐܚܘ̈ܬܢ ܐܬܘܪ̈ܝܐ. ܐܝܬܢ علاقات ܡܝ ܟܐ ܝܘܚ ܠܗ، ܐܝܬܢ ܥܕܬܐ، ܐܝܬܢ ܛܟܣܐ، ܐܝܬܢ ܠܫܢܐ، ܐܝܬܢ ܬܫܥܝܬܐ، تاريخ. على الأقل ܟܐ ܐܡܪܚ. ܐܢܝ أبد. ܥܡܐ ܟܠܕܝܐ، ܥܡܐ ܟܠܕܝܐ ܠܐ ܟܐ ܐܡܪܝ. ܟܐ ܐܡܪܝ ܟܠܕܝܐ ܕܥܕܬܐ، ܟܠܕܝܐ، no، ܐܚܘ̈ܬܢ ܕܥܕܬܐ ܟܠܕܝܬܐ. ܐܚܘ̈ܬܢ ܕܥܕܬܐ ܟܠܕܝܬܐ. ܠܐ ܟܐ ܐܡܪܝ ܟܠܕܝܐ. أبداً. أتحدى أي منظمة آثورية ܕܝܠܗ ܚܕܐ ܓܗܐ ܐܡܝܪܬܐ ܐܚܘ̈ܬܢ ܟܠܕܝܐ. ܗܡ ܐܝ ܠܐ ܟܐ ܐܡܪܝ. ܗܡ ܐܝ ܠܐ ܟܐ ܐܡܪܝ. ܝܥܢܝ ܐܚܢܝ ܠܐ ܝܘܚ آزاد، أحرار، free، ܬܕ ܥܒܕܚ ܡܢܕܝ ܕܟܐ ܝܘܚ. فܠܐ ܝܘܚ ضد ܟܘ ܐܢܫܐ. حقيقة، ܠܐ ܝܘܚ ضد ܟܘ ܐܢܫܐ. ܠܐ ܐܟܐ ܒܐܡܪܝܟܐ، ܠܐ ܒعراق، ܠܐ ܒܐܘܣܬܪܠܝܐ. ܠܐ، ܐܚܢܝ ܟܐ ܝܘܚ ܕܡܕܒܪܚ ܫܘܠܐ. ܐܚܢܝ ܟܐ ܝܘܚ ܝܠ̈ܐ ܕܝܢ، ܒܢܘܢ̈ܢ ܘܒܢܬ̈ܢ، ܕܪܥܫܝ ܕܝܠܗ ܟܠܕܝܐ. ܪܥܫܝ ܕܝܠܗ ܟܠܕܝܐ، ܗܝܓܗ ܬܗܘܐ ܒܬ ܥܝܢܝ ܚܕ ܚܕ. وطبعاً المستقبل مثلاً، إذا أمورات العراق ܦܝܫܠܗ ܛܒܠ، ܘܣܘܪ̈ܝܐ ܕܝܢ ܕܥܝܪܐ، الصورة كلداية، رابطة كلدانية ܒܬ ܗܘܐ ܒܗ، ܬܕ ܚܙܝ ܐܢܫ̈ܐ، ܬܕ ܥܒܕܝ investment ܬܡܐ. ܡܬܡܐ ܬܗܘܐ أمان ܘܟܠ ܡܢܕܝ طبعاً. ܝܥܢܝ، ܦܪܕܘܟ ܡܬܘ̈ܬܢ ܕܥܝܪܐ ܦܝܫܠܗ ܛܒܠ. ܐܝܡܢ ܟܒܝܪܐ ܬܕ ܥܝܢܝ ܥܒܕܝ مشاريع ܒܓܘܝܗܝ. مشاريع. مشاريع ܙܥܘܪ̈ܐ، ܗܝܕܝ ܗܝܕܝ ܘܪܒܐ ܘܒܘܫ ܪܒܐ ܘܒܘܫ ܪܒܐ. ܐܝ ܒܬ ܗܘܐ ܚܕ ܡܢ ܢܝܫܢ̈ܐ ܕالصورة كلداية. ܚܠܨܢ ܬܢܝܬܝ. ܒܚܪܬܐ ܕܐܟܝ ܐܡܝܪܝ ܠܐ ܝܘܚ ضد ܟܘ ܐܢܫܐ ورابطة ܠܐ ܝܠܗ حزب سياسي. سياسيين ܠܐ ܟܒܪ ܕܘܪܝ ܒܕܐܘܐ.